ܡܘܚܒ̈ܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ 27 ܒܬܫܪܝܢ ܩܕܡܝܐ، ܫܢܬܐ 2016، ܝܘܢ ܓܘ ܡܕܝܢܬܐ ܕܐܝܕܘܟ، ܕܘܗܘܟ، ܢܘܗܕܪܐ، ܡܘ ܒܥܝܚ ܩܪܚ ܠܗ، ܓܘ ܐܬܪܐ ܕܐܬܘܪ. ܐܕܝܐ ܒܬ ܛܠܒܢ ܡܢ ܡܠܦܢܐ ܥܒܕܝܫܘܥ ܡܠܟܘ ܕܝܗܒܠ ܠܢ ܚܕܐ ܡܢܗܪܬܐ ܒܘܬ ܕܐܢܝ ܫܡܢ̈ܐ ܝܢ ܫܘܡܗ̈ܐ ܕܐܝܐ ܡܕܝܢܬܐ، ܐܝܡܢ ܝܠܗ ܦܝܫܬܐ، ܒܐܝܡܝ ܫܢ̈ܐ ܦܝܫܬܐ ܝܠܗ ܩܪܝܬܐ ܒܐܢܝ ܫܡܢ̈ܐ ܦܪ̈ܝܫܐ. ܦܘܫܘܢ ܥܡܢ. ܒܣܝܡܐ ܪܒܐ ܡܝܩܪܐ ܣܡܝܪ ܚܘܫܒܐ، ܘܩܘܒܠ ܛܝܒܘܬܐ ܡܢ ܟܠܗ ܚܙܝܢ̈ܐ ܘܫܡܥܢ̈ܐ. ܐܕܝܘܡ ܝܘܚ ܟܠܝܐ ܪܫ ܛܘܠܐ ܕܬܝܡܢܐ ܕܡܕܝܢܬܐ ܥܬܝܩܬܐ ܐܝܕܘܟ، ܕܘܗܘܟ، ܘܐܘ ܛܘܠܐ ܩܪܐ ܠܗ ܛܘܠܐ ܟܘܡܐ. ܡܪܫ ܕܐܘ ܛܘܠܐ ܐܝܟ ܒܚܙܝܐ ܝܬܘܢ، ܚܕܟܐ ܦܝܫܐ ܟܠܗ ܡܕܝܢܬܐ ܡܒܝܘܢܐ ܝܠܗ. ܐܝܐ ܡܕܝܢܬܐ ܓܘܪܬܐ ܕܐܕܝܘܡ ܕܝܠܗ ܡܫܘܚܣܪܬܐ ܒܕܐܢܐ ܬܪܬܝ ܫܫܠܝܬ̈ܐ ܕܐܘ ܛܘܠܐ ܟܘܡܐ، ܘܛܘܠܐ ܐܘܐ ܕܝܠܗ ܪܚܩܐ ܡܒܝܘܢܐ ܡܒܬܪ ܡܕܝܢܬܐ، ܡܒܬܪ ܒܢܝܢܐ، ܗܘ ܩܪܐ ܠܗ ܛܘܠܐ ܕܒܝܬ ܚܝܪ̈ܐ. ܒܠܫܢܐ ܕܩܘܪܕܝܐ ܐܡܪܝ ܠܗ ܒܚܝܪ، ܒܚܝܪ ܝܥܢܝ ܠܝܒܐ ܟܘ ܚܝܪ ܘܟܘ ܡܢܕܝ، ܐܝܢܐ ܗܘ ܠܐ ܝܠܗ ܗܕܟ، ܫܡܐ ܕܝܗ ܝܠܗ ܒܝܬ ܚܝܪ̈ܐ. ܘܚܝܪ̈ܐ ܐܝܬ ܠܗ ܬܪܝ ܣܘܟܠ̈ܐ ܒܠܫܢܐ ܐܬܘܪܝܐ ܕܪܝܐ ܘܠܫܢܐ ܐܬܘܪܝܐ ܕܩܕܡܬܐ، ܥܬܝܩܐ ܠܫܢܐ. ܚܝܪܐ ܘܚܝܪܐ ܘܚܝܪܘܬܐ ܘܚܝܪܬܐ ܝܗܘܝ ܣܘܟܠܐ ܕܐܙܠܘܬܐ، ܘܡܢܕܪܫ ܣܘܟܠܐ ܕܡܫܪܝܬܐ، معسكر، camp. ܣܒܒ ܐܘ ܛܘܠܐ ܕܒܝܬ ܚܝܪ̈ܐ ܡܢ ܕܐܟܐ ܘܗܠ ܕܐܙܠ ܦܝܫ ܚܒܪ ܠܙܟܘ، ܟܠܗ ܒܪܫܐ ܕܝܗ ܐܝܬ ܡܫܪܝܬܐ ܕܓܝܣܐ، ܩܕ ܠܐ ܫܒܩܝ ܗܘܘ ܕܫܡܢ ܡܢ ܓܪܒܝܐ ܕܛܘܠܢ̈ܐ ܕܐܬܘܪ ܥܒܪ ܗܘܐ ܠܕܘܗܘܟ، ܠܐܟܐ ܠܐܝܕܘܟ، ܘܚܪܬܐ ܨܦܚ ܗܘܐ ܠܕܫܬܐ ܕܢܝܢܘܐ. ܐܢ ܒܚܙܝܐ ܝܬܘܢ ܐܝܬܠܢ ܚܕ ܣܟܪܐ ܐܕܝܐ، ܣܟܪܐ ܕܥܠܝܬܐ ܕܡܝ̈ܐ ܕܢܗܪܐ ܕܕܘܗܘܟ، ܒܝܠ ܕܐܢܝ ܬܪܝ ܛܘܠܢ̈ܐ، ܬܡܐ ܐܝܬ ܚܕ ܓܦܐ ܥܬܝܩܐ، ܐܕܝܐ ܒܠܫܢܐ ܕܩܘܪܕܝܐ ܩܪܐ ܠܗ ܟܪܣܬܘܢ، ܣܒܒ ܐܘܐ ܓܦܐ ܝܠܗ ܐܪܒܥܐ ܣܬܘܢ̈ܐ ܓܘܗ. ܐܝܬ ܚܕܐ ܕܘܟܬܐ ܫܘܥܡܪܝܬܐ، ܕܘܟܬܐ ܕܣܟܢܬܐ ܕܒܪܢܫܐ ܥܬܝܩܬܐ، ܡܢ ܩܕܡ ܬܐܪܝܟܐ، prehistory. ܘܗܝ ܕܘܟܬܐ، ܡܢ ܕܗܝ ܕܘܟܬܐ ܒܐܬܝܐ ܝܠܗ ܫܡܐ ܕܐܝܕܘܟ. ܒܥܝܬ ܪܡܬܐ ܝܠܗ ܘܚܟܡܐ ܝܠܗ ܠܢܗܪܐ، ܠܐܘܪܚܐ ܕܥܠܘܝܐ ܘܢܡܢܐ ܕܢܗܪܐ، ܡܢ ܕܫܬܐ ܠܛܘܠܢ̈ܐ. ܡܢ ܗܕܟ ܫܩܝܠ ܠܗ ܗܝ ܕܘܟܬܐ ܕܘܗܘܟ ܥܬܝܩܬܐ، ܫܩܝܠ ܠܗ ܫܡܐ ܕܡܥܠܬܐ. ܡܥܠܬܐ ܝܥܢܝ ܒܥܒܪܐ ܡܢ ܕܫܬܐ ܠܛܘܠܐ، ܝܢ ܡܢ ܛܘܠܐ ܠܕܫܬܐ. ܐܝܐ ܕܘܟܬܐ ܕܐܡܝܪܢ ܡܫܪܝܬܐ ܥܬܝܩܬܐ ܕܩܕܡ ܬܐܪܝܟܐ، ܐܝܐ ܚܟܡܐ ܠܐܘܪܚܐ، ܐܝܡܢ ܕܚܕܟܡܐ ܢܛܘܪ̈ܐ ܓܝܣܝ̈ܐ ܦܠܫ̈ܐ ܝܬܒܝ ܬܡܐ، ܠܐ ܡܨܝ ܗܘܘ ܚܕ ܕܫܡܢ ܥܒܪ ܗܘܐ ܒܕܗܝ ܐܘܪܚܐ، ܟܐܦ̈ܐ ܡܪܦܝ ܗܘܘ ܒܪܫܗ ܒܩܛܠܝ ܗܘܘ ܠܗ. ܓܘ ܐܬܘܪܝܐ ܥܬܝܩܐ ܨܨܝܐ، ܟܬܝܒܐ ܒܨܨܐ، ܐܝܕܘܟ ܐܝܬܠܢ ܡܠܬܐ ܒܣܘܟܠܐ ܡܚܐ، ܩܛܥ، ܦܪܡ، ܩܛܠ، ܫܚܩ، ܡܕܩܕܩ، ܡܩܛܩܛ. ܒܗܕܟܐ ܐܝܐ ܩܪܐ ܠܗ ܫܡܐ ܕܝܗ ܐܝܕܘܟ، ܝܥܢܝ ܗܝ ܕܘܟܬܐ ܕܐܢܝ ܡܢܕܝܢ̈ܐ، ܩܛܠܬܐ ܘܦܪܡܬܐ ܘܫܚܩܬܐ ܘܫܡܛܬܐ، ܦܝܫܝ ܥܒܝܕܐ ܡܢ ܡܚܡܝܢ̈ܐ ܕܗܝ ܕܘܟܬܐ، ܒܪܫܐ ܕܗܘ ܕܫܡܢ ܕܒܥܐ ܐܬܐ ܥܒܪ ܠܬܡܐ. ܡܢ ܕܐܟܐ ܒܐܬܝܐ ܝܠܗ، ܐܘܐ ܝܠܗ ܐܨܠܐ ܕܫܡܐ ܕܕܘܗܘܟ، ܐܝܕܘܟ ܝܠܗ. ܘܗܠ ܕܐܢܝ ܫܢ̈ܐ ܐܚܪ̈ܝܐ ܘܗܠ ܐܕܝܐ ܐܝܬܠܢ ܪܒܐ ܐܢܫ̈ܐ ܐܬܘܪ̈ܝܐ ܒܟܠܗ ܬܘܕܝܬ̈ܐ، ܡܢ ܐܠܩܘܫ، ܡܢ ܬܠܟܐܦܐ، ܡܢ ܙܟܘ، ܗܠ ܐܕܝܐ ܝܩܪܐ ܠܗ ܐܝܕܘܟ ܝܢ ܐܝܬܘܟ. ܐܝܕܘܟ، ܐܝܬܘܟ، ܗܪ ܗܘ ܫܡܐ ܥܬܝܩܐ ܝܠܗ. ܐܝܐ ܩܨܬ ܕܩܪܝܬܐ ܕܐܝܐ ܡܕܝܢܬܐ ܪܘܝܚܬܐ ܕܒܚܙܝܐ ܝܬܘܢ ܠܗ ܐܕܝܐ، ܒܝܬ ܢܘܗܕܪܐ ܘܢܘܗܕܪܝܐ. ܐܝܐ ܚܪܬܐ ܐܬܝܐ ܝܠܗ ܐܬܝܬܐ ܕܕܪܐ ܕܡܫܝܚܝܘܬܐ ܝܢܐ، ܒܠܫܢܐ ܐܬܘܪܝܐ ܕܪܝܐ ܘܐܦ ܣܘܪܝܝܐ. ܩܪܝܐ ܠܗ ܒܝܬ ܢܘܗܕܪܐ ܝܢ ܢܘܗܕܪܝܐ ܝܢ ܢܘܗܕܪܐ ܪܬܚܬ ܠܗ ܒܝܬ. ܒܥܝܬ ܓܘ ܐܘܚܕܢܐ ܕܕܘܗܘܟ، ܓܘ ܕܐܢܝ ܛܘܠܢ̈ܐ ܕܝܬܘܢ ܒܚܙܝܐ ܠܗ، ܐܝܬ ܢܗܪ̈ܘܬܐ ܪܒܐ، ܐܝܬ ܢܗܪ̈ܘܬܐ ܓܪܐ ܒܟܠܗ ܫܢܬܐ. ܒܢܝܪ̈ܘܬܐ ܐܩܡܝ̈ܐ، موسمي، ܒܩܝܛܐ ܠܐ ܓܪܐ، ܟܬܒܝ مياه بصري، ܐܝܢܐ ܒܣܬܘܐ ܒܗܪܐ ܓܪܐ ܡܝ̈ܐ ܪܒܐ. ܐܘܚܕܢܐ ܕܕܗܘܟ ܝܠܗ ܗܘ ܐܘܚܕܢܐ ܩܕܡܝܐ ܕܐܝܬ ܢܝܪ̈ܘܬܐ ܘܡܝ̈ܐ ܪܒܐ ܓܘܗ ܕܝܗ ܡܢ ܟܠܗ ܐܘܚܕܢ̈ܐ ܕܐܬܪܐ ܕܒܝܬ ܢܗܪܝܢ، ܥܝܪܩ ܕܐܕܝܘܡ. ܡܢ ܗܕܟ ܐܝܐ ܩܪܝܐ ܠܗ ܢܘܗܕܪܐ، ܒܝܬ ܢܗܪ̈ܘܬܐ، ܕܘܟܬܐ ܕܢܗܪ̈ܘܬܐ. ܘܐܝܐ ܕܗܘܟ ܗܠ 20 ܕܪܐ ܕܥܒܪ ܚܫܝܒܬܐ ܗܘܐ ܚܕܐ ܡܬܐ ܓܘܪܬܐ. ܪܒܐ ܒܨܘܪܐ ܝܢܐ ܡܢܝܢܐ ܕܐܢܫ̈ܐ ܓܘܗ، ܐܠܐ ܒܬܪ ܦܠܓܘܬܐ ܬܪܝܢܝܬܐ ܕܕܪܐ ܕܥܒܪ، ܒܪܢܫܘܬܐ ܟܦܝܫܬܐ ܪܒܐ ܠܐܟܐ ܡܢ ܡܬܘ̈ܬܐ ܘܡܢ ܕܘܟܢ̈ܐ، ܘܒܢܐ ܠܗ ܓܘܗ ܘܪܘܝܚ ܠܗ ܪܒܐ، ܘܗܘܐ ܠܗ ܚܕܐ ܡܕܝܢܬܐ ܥܡܝܪܬܐ، ܡܕܝܢܬܐ ܣܩܝܠܬܐ. ܘܐܕܝܘܡ ܡܨܚ ܐܡܪܚ ܐܝܐ ܕܗܘܟ ܝܠܗ ܡܢ ܕܐܢܝ ܡܕܝܢܬ̈ܐ ܒܘܫ تمييز، ܒܘܫ ܕܟܝܐ، ܣܒܒ ܗܘܐ ܕܝܗ ܒܣܝܡܐ ܝܠܗ، ܣܒܒ ܡܛܪܬܐ ܐܬܝܐ ܓܘܗ ܕܝܗ، ܬܠܬܐ ܐܪܒܥܐ ܝܪ̈ܚܐ، ܚܡܫܐ ܝܪ̈ܚܐ ܚܕ ܓܗܐ ܒܣܬܘܐ، ܘܦܝܟܐ، ܦܘܢܬܐ ܕܐܝܠܢ̈ܐ ܕܐܝܬ ܓܘ ܕܗܘܟ ܘܚܕܪܘܢܐ ܪܒܐ ܝܕܝܥܬܐ ܝܠܗ ܘܒܫܡܐ ܝܠܗ ܡܝܠܢܘܬܐ، ܘܐܝܠܢ̈ܐ ܗܘܐ ܪܒܐ ܡܝܠܢ̈ܐ، ܪܒܐ ܒܘܣܬܢ̈ܐ ܐܝܬ ܓܘܗ، ܪܒܐ ܨܦܝܝ ܝܠܗ ܩܐ ܙܪܘܥܬܐ، ܩܐ ܕܘܟܬܐ ܫܡܝܢܬܐ ܝܠܗ ܒܫܪܪܐ. ܚܫܒܢ ܠܐ ܒܥܝܢ ܡܪܝܚܢ ܠܘܟܘܢ، ܗܠ ܐܟܐ ܒܟܠܚ ܘܬܝܬܘܢ ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܐ. ܐܕܝܐ ܝܘܚ ܟܠܝܐ ܪܫ ܕܐܗܐ ܕܘܟܬܐ، ܫܘܦܦܐ ܕܚܕ ܕܝܪܐ، ܘܩܕܡܬܐ ܗܘܐ ܕܝܪܐ ܝܗܘܐ ܚܕܐ ܡܕܝܢܬܐ ܐܬܘܪܝܬܐ ܥܬܝܩܬܐ، ܓܘ ܕܘܟܬܐ ܕܦܝܫܐ ܩܪܝܬܐ ܡܥܠܬܐ ܡܠܛܝܐ ܐܕܝܐ، ܩܘܪܒܐ ܕܕܗܘܟ. ܐܘܐ ܕܝܪܐ ܕܝܬܘܢ ܒܚܙܝܐ ܠܗ، ܐܢܐ ܫܘܦܦܐ ܕܝܗ، ܐܝܬ ܗܘܐ ܒܝܬ ܣܗܕ̈ܐ ܘܗܝܟܠܐ ܘܒܠܝܓܘܬܐ ܕܠܕܐܟܐ ܒܝܬ ܥܡܕܐ. ܐܘܐ ܝܗܘܐ ܚܘ ܐܦܪܐ، ܝܥܢܝ ܚܠܘܠܐ ܝܗܘܐ ܒܢܝܐ ܒܢܝܐ، ܓܪܐ ܒܘܫ ܪܡܐ ܡܢܗ، ܩܘܪܕܝܐ ܩܪܐ ܠܗ ܕܝܪܐ ܒܢ ܥܪܕܝ، ܝܥܢܝ ܕܝܪܐ ܝܢ ܥܕܬܐ ܕܚܘ ܐܪܥܐ. ܩܕܡ 20، 30 ܫܢ̈ܐ ܪܒܐ ܡܢ ܕܐܘܐ ܒܢܝܢܐ ܐܝܬ ܗܘܐ ܦܝܫܐ، ܒܣ ܐܢܐ ܐܢܫ̈ܐ ܕܚܕܪ̈ܘܢܐ ܠܐܟܐ ܫܡܝܥ ܠܢ ܡܢ ܓܘܪ̈ܐ ܕܝܗ ܐܕܝܐ، ܡܪܐ ܐܝܓܗ ܕܝܘܚ ܙܥܘܪ̈ܐ، ܒܒܘ̈ܬܢ ܐܡܪܝ ܗܘܘ ܠܢ، ܐܡܪܝ ܗܘܘ ܠܢ ܬܠܚܘ ܠܗ، ܐܘܐ ܬܠܚܘ ܠܗ. ܬܠܚܘ ܠܗ، ܝܥܢܝ ܡܘܕܝ ܒܥܝ ܠܐ ܦܐܫ ܠܐܟܐ، ܒܥܝ ܬܠܚܝ ܠܗ. ܐܝܐ ܪܘܡܬܐ ܟܠܗ ܝܠܗ ܫܘܦܦܐ ܕܕܝܪܐ ܘܩܕܡ ܡܢܗ ܡܕܝܢܬܐ. ܘܐܝܐ ܪܘܡܬܐ، ܐܘܐ ܐܓܪܐ ܕܐܝܐ ܓܘ ܬܚܝܬܐ، ܐܘ ܕܒܚܙܝܐ ܝܬܘܢ ܠܗ، ܐܘܢ ܝܠܗ ܗܠ ܐܕܝܐ ܪܫܝܡܐ، ܩܪܝܐ ܝܠܗ ܒܠܫܢܐ ܕܩܘܪܕܝܐ ܓܪܐ ܩܨܪܐ، ܝܥܢܝ ܓܪܐ ܕܩܨܪܐ. ܐܦ ܐܘܢ ܝܠܗ ܚܕ ܐܬܪܐ، ܚܕ ܩܨܪܐ، ܚܕܐ ܡܕܝܢܬܐ ܥܬܝܩܬܐ ܡܢ ܙܒܢܐ ܕܐܬܘܪ̈ܝܐ ܥܬܝܩ̈ܐ. ܟܠ ܕܘܟܬܐ ܗܘܝܐ ܐܝܐ ܕܘܟܬܐ ܟܠܗ، ܘܡܢܗ ܕܡܠܛܝܐ، ܟܠܗ ܐܢܐ ܝܠܗ ܫܘܦܦ̈ܐ ܥܬܝܩ̈ܐ ܡܢ ܙܒܢܐ ܕܐܡܦܪܛܘܪܘܬܐ ܘܚܪܬܐ ܕܡܫܝܚܝܘܬܐ، ܘܚܪܬܐ ܕܗܠ ܫܢ̈ܐ ܐܚܪ̈ܝܐ، ܗܠ 20 ܘ30 ܕܐܘܐ ܕܪܐ ܕܥܒܝܪܐ، ܦܪܩ ܠܗ ܡܫܝܚܝܘܬܐ، ܦܪܩ ܠܗ ܐܬܘܪܝܘܬܐ ܡܢ ܕܐܢܐ ܕܘܟܢ̈ܐ، ܘܬܝܒ ܠܗ ܐܢܐ ܐܚܪ̈ܢܐ ܚܕܪ̈ܘܢܐ، ܘܝܘܡܐ ܕܠܐ ܝܘܡܐ ܒܫܩܠܐ ܝܠܗ ܡܢ ܕܐܘܐ ܐܦܪܐ، ܒܥܒܪܐ ܓܘܗ ܘܡܦܠܘܚܐ ܠܗ ܘܒܙܒܛܐ ܠܗ ܘܙܪܥܐ ܓܘܗ ܕܝܗ، ܘܠܝܬ ܡܒܩܪܢܐ ܕܡܒܩܪ. ܘܚܕܐ ܓܗܐ ܐܚܪܬܐ ܬܡܢܚܘܢ، ܐܚܢܝ ܐܕܝܐ ܝܘܚ ܪܫ ܕܐܗܐ ܪܘܡܬܐ ܪܒܐ ܪܘܝܚܬܐ، ܒܠܟܐ ܕܡܫܘܚܬܐ ܕܝܗ ܦܠܛܐ ܝܠܗ ܚܕ 6، 7، 8 ܕܘܢܡ̈ܐ، ܕܘܢܡ ܝܠܗ 2500 square meters. ܐܝܐ ܕܘܟܬܐ ܗܠ ܐܕܝܐ ܪܘܫܡܐܝܬ ܝܠܗ ܒܫܡܐ ܕܕܝܪܐ، ܐܝܢܐ ܕܐܢܝ ܥܕܬܐ، ܕܐܢܝ ܕܝܪܐ، ܠܐ ܝܠܗ ܪܫܝܡܬܐ، ܘܚܕ ܕܪܝ ܠܗ ܒܗܝܒܝ ܕܗܘ ܐܚܪܢܐ ܘܦܝܫܬܐ ܝܠܗ ܠܐܟܐ ܕܠܐ ܡܪܘܬܐ، ܘܡܗܝܡܘܢܐ ܝܘܢ ܚܕ 10 ܫܢ̈ܐ ܐܚܪ̈ܢܐ ܠܐ ܗܘܐ ܠܐ ܐܘܐ ܕܝܪܐ ܕܚܘ ܐܦܪܐ ܕܝܠܗ ܡܢ ܡܪܝ ܥܒܕܐ ܘܠܐ ܐܘܐ ܓܪܐ ܘܠܐ ܐܢܐ ܡܢܕܝܢ̈ܐ ܟܠܗ ܒܐܙܠܝ. ܗܘܝܬܘܢ ܒܣܝܡ̈ܐ ܪܒܐ. ܣܢܝܐ، ܫܢܬܐ ܕ2021، ܐܝܓܗ ܕܐܬܐ ܠܗ ܡܘܬܐ ܠܗ ܐܘܪܚܐ ܕܩܝܪܐ، ܐܘܪܚܐ ܕܐܬܡܒܝܠܐ ܩܕ ܐܣܩܐ ܩܐ ܙܟܘ ܩܐ ܕܗܘܟ ܘܡܢ ܬܡܐ ܡܢ ܙܟܘ ܩܐ ܬܘܪܟܝܐ ܘܗܠ ܐܡܝܕܝܐ. ܗܠ ܕܝ ܕܐܙܚ ܚܙܚ ܐܢܐ ܩܪܝܬܐ ܕܓܫܪܐ ܕܦܪܙܠܐ، ܫܝܠܡܢ̈ܐ ܕܝܗ ܘܠܐ ܟܬܝܒܐ ܠܗ ܩܕ ܐܢܐ ܝܠܗ ܕܒܪܝܛܢܝܐ. ܐܝܐ ܕܘܟܬܐ ܐܝܬ ܠܗ ܚܕ ܕܟܪܐ، ܠܐ ܐܚܟܝ ܕܐܡܝܪܢ ܝܠܗ ܚܕܐ ܡܬܐ ܥܬܝܩܬܐ ܕܐܬܘܪ̈ܝܐ، ܘܗܠ ܫܢܬܐ ܕ33 ܐܝܬ ܗܘܐ ܠܢ ܐܬܘܪ̈ܝܐ ܠܐܟܐ ܘܐܝܬ ܗܘܐ ܠܢ ܥܘܡܪܐ ܘܐܝܬ ܗܘܐ ܠܢ ܥܕܬܐ. ܐܝܟܐ ܝܠܗ ܐܢܐ ܕܘܟܢ̈ܐ ܕܩܢܝܐ ܕܥܪ̈ܒܐ ܐܢܐ ܟܘܠܗ ܬܡܐ ܗܘܐ. ܫܒܘܩ ܡܢ ܕܐܝ، ܐܝܐ ܐܝܬ ܠܗ ܚܕ ܕܟܪܐ ܓܘ ܠܒܐ ܕܐܬܘܪ̈ܝܐ. ܫܢܬܐ ܕ33، ܐܝܓܗ ܕܗܘܐ ܠܗ ܦܪܡܐ ܓܘܢܚܐ ܕܣܝܡܝܠܐ، ܐܝܟ ܩܪܝܬܘܢ ܘܝܕܥܝܬܘܢ، ܓܘ ܒܝܬ ܐܣܝܪ̈ܐ ܕܗܘܟ ܡܬܝ ܗܘܐ ܠܗ 10، 12، 13 ܓܘ ܕܐܗܐ ܐܬܡܒܝܠ ܡܢ ܕܐܢܝ ܐܬܡܒܝܠ̈ܐ ܥܬܝܩ̈ܐ، ܘܡܬܝ ܗܘܐ ܠܗ ܠܐܟܐ، ܘܡܢܫܘܪܝ ܗܘܐ ܠܗ ܒܕܐܘܐ ܓܫܪܐ، ܡܢ ܕܐܘܐ ܓܪܐ ܢܒܠܝ ܗܘܘ ܠܕܐܝܐ ܪܘܡܬܐ، ܠܕܐܘܐ ܓܪܐ ܒܚܙܝܐ ܝܬܘܢ ܐܘܐ ܓܪܐ ܕܝܠܗ ܒܪܩܘܒܠܢ، ܪܫܐ ܪܫܐ ܕܐܢܝ ܐܝܠܢ̈ܐ ܕܚܝܠܦܐ، ܬܡܐ ܩܛܠܝ ܗܘܘ ܠܗ ܡܪܦܐ ܗܘܘ ܠܗ ܓܘ ܢܝܪܐ، ܡܪܦܐ ܗܘܘ ܠܗ ܠܬܚܬ، ܬܚܘܬ ܐܩܠܠܐ ܕܐܢܝ ܐܝܠܢ̈ܐ. ܡܗܕܟ ܫܡܐ ܕܐܠܘܟܐ ܐܠܘܟܝ ܫܩܝܠܐ ܝܠܗ ܫܘܦܐ ܓܘ ܕܟܪܐ ܕܐܢܫ̈ܐ ܘܐܦ ܓܘ تاريخ ܕܓܘܢܚܐ ܕܣܝܡܝܠܐ. ܐܘܐ ܓܫܪܐ ܒܫܪܪܐ ܣܢܝܩܐ ܝܗܘܐ ܕܐܢܫ̈ܐ ܥܒܕ ܗܘܐ ܚܕ ܙܘܝܚܐ ܠܕܝܗ. ܫܩܠ ܗܘܐ ܠܗ ܚܕܟܡܐ ܨܘܪ̈ܝܬܐ ܘܚܕ ܒܝܬ ܓܠܚܐ، ܡܣܒܒ ܐܝܬ ܐܢܫ̈ܐ ܒܪܝܪ̈ܐ ܕܠܐ ܓܘܢܚܐ، ܡܘܫܘܪܐ ܠܗ ܒܚܪܬܘܬܐ ܒܪܫܐ ܪܫܐ ܕܐܘܐ ܓܫܪܐ، ܘܡܘܬܝܐ ܠܗ ܪܫ ܕܐܘܐ ܓܪܐ ܘܩܛܝܠܐ ܠܗ. ܚܕ ܐܠܗܐ ܒܓܢܗ ܝܕܥ ܟܡܐ ܫܠܕܬܐ ܕܓܘܢܩ̈ܐ ܘܓܒܪ̈ܐ ܘܣܒ̈ܐ، ܘܐܝܬ ܗܘܐ ܓܘܝܗܝ ܫܡܫ̈ܐ ܘܩܫ̈ܐ، ܡܪܘܦܝܐ ܝܠܗ ܒܪܫ ܕܐܘܐ ܓܪܐ ܘܨܠܝܐ ܬܡܐ، ܘܦܝܫܐ ܝܠܗ ܡܐܟܘܠܬܐ ܠܐܩܪܪܐ ܕܐܢܐ ܐܝܠܢ̈ܐ. ܐܢܐ ܐܝܠܢ̈ܐ ܕܝܬܘܢ ܒܚܙܝܐ ܠܗ، ܥܒܘܕܘ ܒܐܘܪ، ܡܝܨܐ ܝܠܗ ܕܡܐ ܕܒܪܢܫܐ ܐܬܘܪܝܐ. ܐܚܟܝ ܐܝܐ ܡܨܢ ܐܡܪܢܘܟܘܢ ܠܐܟܐ ܒܘܬ ܐܠܘܟܝ، ܡܬܐ ܕܐܠܘܟܐ، ܘܐܝܐ ܡܬܐ ܡܘܬܚܪܐ ܝܠܗ ܫܡܐ ܐܝܟ ܕܐܡܝܪܝ ܠܘܟܘܢ ܥܬܝܩܬܐ ܝܠܗ ܪܒܐ، ܫܡܐ ܕܝܗ ܡܘܬܚܪܐ ܝܠܗ ܡܢ ܕܪܐ ܕ16، ܐܝܬ ܗܘܐ ܚܕ ܡܝܪܐ ܕܐܡܝܕܝܐ سلطان حسن، ܒܢܝܐ ܗܘܐ ܚܕܐ ܡܕܪܫܬܐ ܓܘ ܪܘܒܪܐ ܕܐܡܝܕܝܐ، ܩܕ ܡܩܪܐ ܗܘܐ ܡܠܐ، ܘܚܕܪ ܗܘܐ ܡܘܬܒ ܠܗ tax، ܡܘܬܒ ܠܗ ضريبة ܠܡܕܬܐ، ܠܥܕܬܬܐ ܕܐܬܘܪ̈ܝܐ. ܠܐ ܠܕܗܘ ܒܙܪܥܐ، ܠܐ ܠܕܗܘ ܦܠܚܐ، ܠܐ ܠܦܘܠܚܢܐ، ܥܕܬܬܐ، ܟܠ ܥܕܬܐ ܕܝܠܗ ܓܘܪܬܐ ܓܘ ܕܐܗܐ ܡܬܐ ܐܕܝܬܐ، ܘܠܝܬܐ ܝܠܗ ܕܦܪܝܐ ܒܫܢܬܐ ܗܕܟܐ، ܡܓܡܥ ܗܘܐ ܠܗ ܡܢ 65 ܥܕܬܬܐ ܐܢ ܙܘܙ̈ܐ ܩܕ ܡܩܪܐ ܗܘܐ ܒܗ ܡܠܐ ܘܬܠܡܝ̈ܕܐ ܕܡܕܪܫܬܐ ܕܝܗ، ܡܕܪܫܬܐ ܕܩܘܒܢ، ܓܘ ܪܘܒܪܐ ܕܐܡܝܕܝܐ. ܘܚܕܟܡܐ ܒܥܝ ܐܡܪܝ، ܝܥܢܝ، ܩܘܪܕܝܐ ܘܡܫܠܡܢ̈ܐ ܡܪܚܡܢ̈ܐ ܡܢܢ، ܚܘܫ ܪܚܡܐ ܗܘܐ، ܫܩܠܝ ܗܘܐ ܙܘܙ̈ܐ ܡܢ ܥܕܬܐ ܩܕ ܡܩܪܐ ܗܘܐ ܡܠܐ. ܘܦܘܫܘ ܒܫܝܢܐ ܝܐ ܐܚܘܢܘ̈ܬܝ. ܪܒܝ ܥܒܕܝܫܘܥ، ܐܢܐ ܡܬ ܦܨܠܬ ܐܝܠܢ̈ܐ ܝܢܐ ܐܢܐ؟ ܬܐܢ̈ܐ ܝܢܐ ܐܢܐ. ܐܦ ܬܐܢ̈ܐ ܙܪܝܥܬ. ܬܐܢ̈ܐ، ܐܢܐ ܡܫܡܫ̈ܐ. ܡܫܡܫ̈ܐ. ܐܦ ܐܝܢ ܗܘܝܬ ܠܘܟ ܕܠܝܬܐ. ܗܐ، ܗܐ. ܗܐ، ܝܠܗ ܩܛܘܛܢ ܐܝܢ ܗܘܐ ܡܢܗ، ܒܪܝܢ، ܒܠܛܝ. ܐܗܐ. ܐܝܢ ܗܘܐ ܟܡܐ ܫܢ̈ܐ ܝܬܘܢ ܙܪܝܥܐ ܠܐܟܐ؟ ܬܠܬ ܫܢ̈ܐ ܘܠܐ ܝܢܐ. ܘܠܐ ܝܢܐ ܛܥܘܢܬܐ. ܐܨܠܝ ܝܠܗ. ܦܘܛܪܡܐ ܝܠܗ. ܘܐܦ ܗܘ ܦܘܛܪܡܐ ܝܠܗ ܒܣ ܕܐ طريقة ܐܚܪܬܐ. ܐܝܢܐ ܕܩܡ ܕܐܢܐ ܡܘܕ ܦܣܬܩܐ، ܡܘܕ، ܐܢܐ ܙܪܥܬ ܠܗ ܦܣܬܩ، ܟܠ ܡܢܕܝ ܙܪܥܬ ܠܗ، ܐܝܢܐ ܦܛܪܡܝ صنف، ܗܪ ܠܐ ܚܫܚ. ܗܕܝܐ ܗܘܠܢ ܓܘ ܒܘܣܬܢܐ ܕܡܠܦܢܐ ܥܒܕܝܫܘܥ ܡܠܟܘ. ܡܚܙܘܝܐ ܝܠܗ ܟܕ ܙܪܝܥܐ ܝܠܗ ܐܟܐ ܦܣܬܩܐ ܘܐܝܠܢ̈ܐ ܐܚܪ̈ܢܐ. ܐܝܪܘܟ ܬܐܢܐ ܐܡܪܝܟܝ، ܛܘܪ ܡܝܠܘܟ. ܝܥܢܝ ܐܫܝܬܐ ܕܝܠܗ ܒܐܬܝܐ ܒܛܥܢܐ ܛܥܘܢܬܐ. ܐܬܝܐ ܐܢܐ ܗܘܐ ܪܒܐ ܨܦܝܝ ܒܣܩܝܢ. ܘܠܐ ܚܕ صنف ܐܦ ܐܚܪܢܐ، ܣܡܘܩܐ ܝܠܗ، ܠܐ ܡܢܕܝ ܠܐ ܡܘܕܝ ܝܠܗ. ܬܐܢܐ ܟܝܪܝ ܝܠܗ. ܝܥܢܝ ܕܒܝܩܐ ܪܒܐ. ܠܐ ܕܒܝܩܐ ܘܦܫܝܠܐ، ܚܝܠܚ ܡܢܗ ܪܒܐ ܫܝ. ܪܒܐ ܚܝܠܚ. ܐܢܬ ܒܙܪܥܘܬܐ ܕܐܟܝ ܝܘܬ ܪܒܝ ܓܒܪܐܢ؟ ܡܐ ܝܥܢܝ ܚܨܬ ܕܒܫܐ ܦܠܚܐ، ܝܢ ܙܝ ܐܢܐ ܘܠܐ. ܐܢܐ صندوق ܕܒܫܐ ܝܢܐ. ܟܠܐ ܡܒܝܘܢܐ ܝܢܐ ܕܒܫܐ. ܗܐ، ܗܘܢ ܕܐܟ. ܗܘܢ ܕܐܟ. ܟܡܐ ܡܦܠܛܘܬܘܢ ܕܘܫܐ ܡܢ ܪܒܝ ܦܫܝܛ؟ 50 ܟܝܠܘ ܕܘܫܐ ܡܢ ܕܐܢܐ. ܚܕ ܫܢܬܐ. ܗܐ، ܝܥܢܝ ܠܐ ܚܕ ܫܢܬܐ، ܚܕ. ܗܐ، ܝܥܢܝ ܗܠ 100 ܟܝܠܘ ܦܠܛܝ ܒܫܢܬܐ. ܐܝܢܐ ܐܝܣܝ ܐܢܐ ܕܒܫܐ؟ ܗܐ. ܠܐ ܕܒܩܝ ܩܕܪܐ ܩܐ ܐܪܚܐ ܪܒܝ؟ ܗܐ.